ଶଙ୍କୁରୁ, ଏ ପୁଅ ଶଙ୍କୁରୁ, ତୋ ବୋଉକୁ ପରା ପଇସା ଦରକାର, ବୁଦା ଘିଣି ଯିବା ପରା, ବହୁତ ଡେରି ହେଇଗଲାଣି। ହଁ ବାପା, ଯାଉଛି। ହେଇଟା ଗୋବରା ମଉସା ଘର ବଗିଚା। ମଉସା ନମସ୍କାର, ନମସ୍କାର। ମଉସା, ବୁକା ତମ ଘରେ ଅଛି ପରା? ଘରକୁ ଯିବ, ବୁଝିବ, ମୁଁ ଆଉ ଜାଣିବି। ଏଇଟାରେ ପୁଅ ଗୋବରା ମଉସାର ଘର। ନା, ନା, ନା। ଖା ରେ ଖା ଧନ ମୋର୍, କେତେ ବଢ଼ବୁ ବିକବି ତତେ, ବଜାରେ ବିକବି ତତେ, ଖା। ଖା ରେ ଖା, ଖା, ଖା। ଖା, ଖା, ଖା। ନା ରେ ଖାଇ ଯେ ମୋର୍ ଧନ ମୋର୍ ଗୁଲୁ, ଖା। ତତେ ବଜାରେ ବିକମି। ଗୋବରା ଆଜ୍ଞା, ନମସ୍କାର। ନମସ୍କାର, ନମସ୍କାର, ନମସ୍କାର। କୁଆଡ଼େ ବାହାରି ପଇଲେ? ଆମର ଗୋଟେ ବୁଦା ଦରକାର ଥିଲା। ବୁଦା? ହଁ ଆଜ୍ଞା। ହଁ, ହଁ। କେତେ ଟଙ୍କା ବାଲା? ଆମର 3500ରେ ଗୋଟେ ଦରକାର ଥିଲା। 3500? ନା, ଇ ବୁକାଟା ତ ମୋର୍ 2500 ଟଙ୍କା, ତୁମେ 3500 ଟଙ୍କା କହୁଛ? ନାଇଁ ଆଜ୍ଞା, ନାଇଁ, 3500 ଟଙ୍କାରେ ଦିଅ। ନାଇଁ, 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 ମୁଟେ ନାଇଁ, ଆମେ ଦେବଗଡ଼ିଆ ଲୁକ୍, ମାଲିଆ ଦେବୁ, ଏଟା ଆମେ 2500 ଟଙ୍କାକୁ ମୁଁ ପଠେଇବି। ତୁମେ ଆଜ୍ଞା ଦେବଗଡ଼ିଆ ଲୁକ୍ ହେଲେ ଆମେ ସମ୍ବଲପୁରିଆ ଲୁକ୍। ହଁ। ଆମକୁ ଏଟା ଦିଅ। ମୁଟେ ନାଇଁ ହେଇପାରେ, ଏଟା ଆମେ 2500 ଟଙ୍କା ପରା, ଗଲା ମଙ୍ଗଳବାର। ଆମେ ସମ୍ବଲପୁରରୁ ଆଇଛୁ। ମୁଟେ ନାଇଁ ହେଇପାରେ, ଏଟା 2500 ଟଙ୍କାକେ ମୁଇଁ ଦେବି, ତୁମେ 3500 ଟଙ୍କା, ମୋର୍ କେତେ ଲସ୍ ହେଇଯିବ। କେତେ ବାଟରୁ ଆଇଛ? ମୋ ଗେଲୁର ମୁହଁଟା ଶୁଖି ଯାଇଛି, ବୁଦା ମାଉଁସ ଖାଇବା ବୋଲି ଭାବୁଛି। ନାଇଁ, ମୁଟେ ନାଇଁ ହେଇପାରେ, ଆମେ ଦେବଗଡ଼ିଆ ଲୁକ ଆଉ ରଙ୍ଗମାଟିଆ ଆଡ଼ର ଆଉ ମୁଟେ ନାଇଁ ହେଇପାରବା ଏଟା। ନାଇଁ, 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 ଛୁଇଁବାର ନାଇଁ ମୋର୍। ବାପା, ଏ ମାଉଁସଟା କଅଁଳିଆ ଥିବ, ନେମୁ। ନାଇଁ, ନାଇଁ, ମୁଟେ ନାଇଁ ହେଇପାରେ। ମୋ ଗେଲୁ କେତେ ଆଶା କରୁଛି ଆଜ୍ଞା, ଦିଅନ୍। ମୁଟେ ନାଇଁ ହେଇପାରେ, ମୁଟେ ନାଇଁ ହେଇପାରେ। ମୁହଁଟା ଶୁଖି ଯାଇଛି। କେତେ କ୍ୟାମେରାମ୍ୟାନ୍ ଢଙ୍ଗର ମୋର୍ ବୁକାଟା ଦିଶୁଛି, ଆଉ ତୁମେ କହିଲେ ମୁଇଁ 3500 ଟଙ୍କା ଦେବି। ତୁମର ତ ଟାଙ୍ଗରାଟା ହୋ, ନାଇଁ, ନାଇଁ, ଏଟା 2500 ଟଙ୍କାର ମୁଇଁ ଠିକ୍ କରିଛି, ତୁମେ 35 କହୁଛ, ହେଟା କେତେ ଲସ୍ ହେଇଯିବ ଆମର ଜନା ଅଛି ନାଇଁ ତୁମର? ଏଟା ହୋ, 3500 ଟଙ୍କାର ଯିବ ହୋ। ମୁଟେ ନାଇଁ ପରେ। ଆଜ୍ଞା, ଆପଣ ପଲଉନ୍, ଆପଣ ଯାଉନ୍ ଆଜ୍ଞା, ମୋର୍ ଏଟା 2500 ଟଙ୍କା ବିକବି, 2500 ଟଙ୍କା। ହଉ, ହଉ ଆଜ୍ଞା। ନାଇଁ ଆଜ୍ଞା, 3500। ନାଇଁ, ନମସ୍କାର ଆଜ୍ଞା, ଆପଣ ଯାଉନ୍। ଯାଉନ୍, ଯାଉନ୍। ନାଇଁ। ଯାଅ। ତତେ କେତେ ପାଠ ପଢ଼େଇବି, ଯାଇବେ ନାଇଁ କୁରୁ। ଚୋର୍ ଲାଗେ, ଚୋର୍ ଲାଗେ ସେ। ଓହୋ, ମୋର୍ କେତେ ବୁକା। Like you, like you.